ཇུ་ལེ། ཏེ་ནེ་དེ་རིང་ཡང་དུ་བདེ་ཆེན་བརྒྱུད་དེ་ཉེ་ཞ་ལྷན་རྒྱས་སི་སྤྱན་ལམ་མ་ཏེ་ནེ་ཆེད་སྒྲིག་མེ་ལོང་སྒྲིག་རིམ་གྱི་ཁུ་ཏེ་ང་མཇལ་ཏེ་ཨིན། ཏེ་ནེ་དེ་རིང་ཏེ་ནེ་ང་ཞའི་སི་ཊུ་ཌིའོ་ནང་ཏེ་ནེ་ང་ཞའི་སྐུ་མགྲོན་པ་ཞིག་སྐྱོད་ཞུས་སོ། ཏེ་ནེ་སྐུ་ཞབས་ཏེ་ནེ་དོན་ཡོད་བཀྲ་ཤིས་ལེ། ཏེ་ནེ་དང་པོ་ད་ཏེ་ནེ་ངས་དོན་ཡོད་བཀྲ་ཤིས་ལེ་ཏེ་ནེ་ཉེ་རང་ང་ཞའི་སི་ཊུ་ཌིའོ་ནང་སྐྱོད་ཅེས་ལ་ངས་དགའ་བསུ་ཞུ་ནོག་ལ་ཇུ། ཇུ་ག་ལེ། ཏེ་ན་མཉམ་པོ་ལ་ཇུ་བདེན་པའི་ཏེ་ནེ་ང་ཏང་ལ་དྭགས་པོ་ཏེ་ནེ་མ་ཕྱུག་པོ་ཞིག་ཨིན་ནོག་ཀ་བོ་ཏེ་ནེ་ང་ཏང་རིག་གཞུང་གི་གཏེར་ཟེར་ན་ཏེ་ནེ་ཤེས་རིག་གི་མེ་ལོང་ཟེར་ན་འོང་ལ་ཇུ། བདེན་པའི་ཏེ་ནེ་ང་ཏང་མ་གཏེར་ཆེན་མོ་ཞིག་ཨིན་ནོག། ཏེ་ནང་ཏེ་ནེ་གཏེར་རི་ནང་ན་ཏེ་ནེ་ལག་ལེན་ཅོ་ཁན་ཅིག་ཅིག་གི་ཁྲོད་ན་ཉེ་རང་ཨིན་ནོག་ལ་ཇུ། ཀ་བོ་ཏེ་ནེ་ང་ཏང་དཔོན་ནི་ཕྱག་ལས་ང་ཏང་མཛད་དེ་སྐྱོད་ད་ནོག་ལ་ཇུ། ད་ཨི་དཔོན་ནི་ཕྱག་ལས་མཛད་ཅེས་པའི་ནང་བདེན་པའི་རང་ཏེ་ནང་ལ་ཇུ་ང་ཏང་དང་པོ་ད་ཏེ་ནེ་ང་ཏང་དཔོན་དཔོན་ཞུ་ཡ་ན་མཉམ་པོ་ཁ་ལྷ་མིག་མ་ན་མེད་དེ་ནོག་ལ་ཇུ། ཏེ་ན་སློབ་སྦྱོང་མ་མང་པོ་ཞིག་ང་ཏང་མཛད་དགོས་ཤེས་ནོག། བརྩོན་འགྲུས་མ་མང་པོ་ཞིག་ཡོང་དགོས་ཤེས་མ་ཁག་ཅན་ཞིག་ཨིན་ནོག་པ། ད་ཏེ་ནང་ནང་ཏེ་ནེ་རི་མོའི་འོང་ལེ་ང་ཏང་འབྱུང་ཁུངས་སི་སྐོར་ལ་དང་པོ་ད་ཉེ་རང་ཀོག་ཞིག་མོལ་ལེན། ཨོ་ཀ་ས། ད་རི་མོའི་འབྱུང་ཁུངས་པོ་ཞུ་ན་ཉེ་རང་ལེ། ད་རི་མོ་འབྱུང་ཁུངས་པོ་མ་ན་མང་པོ་ཡོད་ཀ་ནོག་ཡ་ལེ། ད་རི་མོ་འབྱུང་ཁུངས་པོ་ཏེ་ནེ་སྔན་མ་སྟོན་པ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་དུས་སུ་ཏེ་ནེ་བརྒྱ་ཕྲག་ཕྱི་ལོའི་སྔོན་དུ་བརྒྱ་ཕྲག་དྲུག་གི་སྔོན་ཨིན་ནོག་ལེ། ཏེ་ནེ་རྒྱལ་པོ་གཟུགས་ཅན་སྙིང་པོ་དང་ཡུལ་གྲྭ་ཡ་ནེ་དུས་ལ་ཨ་ནི་ཐུབ་པ་ཆུ་ལེན་མ་ཞུ་ཁན་ཅིག་བྱུང་ཁན་ཅིག་ཡོད་ཀ་ནོག། ཏེ་སྟིང་ནེ་ཏེ་ནེ་ད་ཡང་འབྱུང་ཁུངས་པོ་ཐུབ་པ་འོད་ཟེར་ཅན་མ་ཞུ་ཁན་ཅིག་ཡོད་ཀ་ནོག་ཡ་ལེ། ཏེ་ཐུབ་པ་འོད་ཟེར་ཅན་མ་ག་ཟུག་བྱུང་ཀ་ནོག་ཞུ་ན་ཏེ་ནེ་སེར་སྐྱའི་ཡུལ་ལུ་ཨེ་ནེ་སྟོན་པ་སངས་རྒྱས་བཅོམ་ལྡན་འདས་སི་བཀའ་ཆོས་ཤིག་གསུངས་ཀ་ནོག། ཏེ་ཆོས་གསུངས་པའི་དུས་སུ་ཏེ་ནེ་མི་མང་པོ་ཡོད་ཀ་ནོག་ལེ། མི་མང་པོ་འདུས་པ་ཅིག་ནང་ཏེ་ནེ་ད་བུ་མོ་ཚང་མའི་རྒྱན་ཆ་མ་མང་པོ་བཏགས་ཡོད་ཀ་ནོག། ཏེ་ནེ་རྒྱན་ཆ་མང་པོ་བཏགས་པ་ཅིག་ནང་རང་ན་རང་སུ་ན་སུའི་རྒྱན་ཆ་བུ་མོ་ངོ་ནེ་ཁོ་རང་ངོ་ནེ་ཁོ་རང་ངོ་ནེ་རྒྱན་ཆ་བསྟན་འདུག་སེ་བཀའ་ཆོས་པོ་མ་ནེ་ཉན་ན་མ་ཉན་ཀ་ནོག་ཡ་ལེ། ཏེ་ནེ་ད་ནེ་རྒྱལ་པོའི་ལྕམ་པོ་ནེ་རྒྱལ་མོ་བསམ་ཀ་ནོག། ད་ཨེ་ངོ་ནེ་རང་རང་རྒྱན་ཆ་ངོ་ལ་ནེ་བསྟན་འདུག་པ་སང་ན་བཀའ་ཆོས་པོ་ཉན་ན་མི་ནུག། ཏེ་ངའི་རྒྱན་ཆ་བཏགས་བཏང་ན་ཨེ་ནེ་ཟིལ་གནོན་ཆགས་བསམ་སེ་ཏེ་ནེ་ཁོ་རང་རྒྱན་ཆ་བོ་འབངས་མོ་རོ་ཡི་ཏ་ཞུ་ཁན་ཅིག་ཞབས་ཕྱི་ཡོད་ཀ་ནོག། རོ་ཡི་ཏ་ནེ་ན་བཏང་ཀ་ནོག་ལེ་རྒྱལ་པོའི་མཁར་ལ། ཏེ་ནེ་རོ་ཡི་ཏ་ད་ང་ཆོ་མེད་སོང་མི་ཅ་ནེ་ཁ་མེད་སོང་བསམ་སེ་ཏེ་ནེ་རྒྱལ་པོ་སངས་རྒྱས་ལ་དད་པ་ཡོད་པ་སང་ཆོས་ཉན་ཅེས་ལ་དད་པ་ཡོད་ཀ་ནོག། ཏེ་ནེ་ཁོ་ཏེ་ནེ་རྒྱབ་ལོག་རྒྱབ་ལོག་རྒྱབ་ལོག་ཆ་ཅིག་ནང་མདུན་པོ་སངས་རྒྱས་ལ་སྟན་ནེ་རྒྱབ་བ་རྒྱབ་བ་རྒྱབ་བ་སོང་པ་ཅིག་ནང་ཏེ་ནེ་ལམ་མ་བ་ལང་ཅེ་བེ་ཏེ་སྐྱེས་སོ་ཀ་ནོག། ཏེ་ནེ་བེ་ཏེ་ཀ་རྒྱལ་སོང་པ་ཅིག་ནང་ཏེ་ནེ་ཁོ་ཏེ་ནེ་ཀ་གྲོངས་ས་ཀ་ནོག་ཡ་ལེ། ཏེ་ནེ་སངས་རྒྱས་ཀྱི་དད་པའི་དབང་གིས་ཁོ་ཡུལ་སིང་ག་ལའི་རྒྱལ་མོ་སྐྱེ་བ་ནན་ཀ་ནོག། ཏེ་ནེ་ཁོ་སྐྱེས་ཞག་ག་མུ་ཏིག་གི་ཆར་བབས་པིན་མོལ་ལེ་ནོག་ཁོ་སངས་རྒྱས་སི་དད་པའི་དབང་གིས། ཏེ་ནེ་ད་ཏེ་ནེ་ཏེ་ཡུལ་པའི་ནང་ཚོང་པ་མང་པོ་ཡོང་ཡོད་ཀ་ནོག། ཚོང་པ་ངོ་ནེ་ཞབས་བྲོ་བཏང་ཡོད་ཀ་ནོག། སངས་རྒྱས་ལ་བསྟོད་གླུ་མང་པོ་ཕུལ་ཡོད་ཀ་ནོག། ཏེ་ནེ་ཁོ་ཚོས་སྔོན་མའི་བག་ཆགས་ག་བཞག་སེ་བྱིན་རླབས་ཡོད་པ་སང་ན་ཁོ་ཨེ་ནེ་སངས་རྒྱས་དད་པ་ཡོང་ཀ་ནོག། ཏེ་ནེ་ཁོ་བྱིན་རླབས་ངེ་ནེ་ཁྱེད་ཅག་ཟུག་ཞབས་རེག་བཏང་ནོག་ཟེར་པ་ཅིག་ནང་ཏེ་ནེ་ང་ཅི་ཡུལ་དབུས་ལ་སངས་རྒྱས་བཅོམ་ལྡན་འདས་ཤིག་ཆོས་གསུང་ཅན་ཨེ་ནེ་ཏེ་སྐོར་ལ་ང་ཅག་སངས་རྒྱས་བཅོམ་ལྡན་འདས་བཞུགས་ཁན་ཅིག་བཞུགས་སེ་ཡོད་ཟེར་པ་སང་ན་འོ་ཏེ་ནེ་ཅིག་དྲག་ཁྱེད་རང་ངོ་ནེ་ང་ཟེར་སྟོན་པ་སངས་རྒྱས་བཅོམ་ལྡན་འདས་ལ་རྟགས་ཤིག་ག་ལེན་མོལ་ཀ་ནོག། ཨེ་ནེ་རྟགས་ཤིག་ག་ལེ་ཁོང་ཚོང་པ་ངོ་ན་ཨེ་ནེ་མུ་ཏིག་གི་ཕྲེང་བ་གི་སངས་རྒྱས་བཅོམ་ལྡན་འདས་ལ་བཀལ་ལ་ཟེར་ཀ་ནོག་ཡ་ལེ། ཏེ་བཀལ་ལ་ཅིག་ནང་ཏེ་ནེ་སྟོན་པ་སངས་རྒྱས་བཅོམ་ལྡན་འདས་ཁོ་སེ་སྔོན་མེ་ཁོ་འབངས་མོ་རོ་ཡི་ཏ་ཨིན་ཁན་པོ་ཐུགས་ལ་མཁྱེན་པ་ཁོང་མཁྱེན་པ་སང་ན་འོ་ད་ཁྱེད་རང་ཨ་རུ་ཁོའི་སིང་ག་ལ་ཆེ་ཞག་ག་ནེ་ངས་རྟགས་ཤིག་ག་ལེ་ནེ་མོལ་ལེ་སངས་རྒྱས་བཅོམ་ལྡན་འདས་ཤིག་ཏེ་ནེ་ཐུབ་པ་ཆུ་ལོན་མ་རི་མོ་བྲིས་སེ་ཏེ་ནེ་འབངས་མོ་རྒྱལ་པོ་སིང་ག་ལའི་བུ་མོ་མུ་ཏིག་འཁྲི་ཤིང་ཡང་བཀལ་ལ་ཟེར་ཀ་ནོག། ཏེ་ནེ་ཏེ་ཀ་ན་སྟོན་པ་ཆུ་ལོན་མ་ཞུ་ཁན་པོ་འོ་ཟུག་བྱུང་ཀ་ནོག་ལེ། སྐྱོད་སྐྱོད་ཅུ། བདེན་པ་འོང་ལ་ཅུ། ཏེ་ནེ་ང་ཏང་མ་ལོ་རྒྱུས་མ་ཆེན་མོ་ཞིག་ཡོད་དེ་ནོག་ལ་ཅུ། ཨིན་ནའང་བཀྲ་ཤིས་ལེ་ཏེ་ནེ་ཀི་ན་ཀ་ཟུག་ཞིག་མོལ་ལ་ནོག་ལ་ཅུ། བདེན་པའི་ཏེ་ནེ་ཉེ་རང་ཏེ་ནེ་སྔོན་མ་ཏེ་ནེ་ཆུང་དུས་ཙ་ན་ཏེ་ནེ་ཨི་སྦྱང་ཅེས་སི་ཏེ་ནེ་ང་ཏང་འགོ་འཛུགས་པོ་ཏེ་ནེ་ང་ཏང་མཚན་ཉིད་སློབ་གྲྭ་ནང་ང་ཏང་མཛད་ཀ་ནོག་ལ་ཅུ། ད་ཨི་བོ་མཛད་པའི་སྐབས་ལ་ཏེ་ཙམ་ཅིག་ཏེ་ནེ་ང་ཏང་དཀའ་ལས་རིག་ཡོད་པིན་ཏེ་ཙ་ན་ཏེ་མདང་དེ་རིང་དུས་ན་སྔ་ནི་དུས་སི་ན་ཙ་ཅིག་ང་ཏང་ཁྱད་ཆོས་རིག་འདུག་ག་ཀོག་ཞིག། ཨོ་ཀ་ས། ཏེ་ནེ་དང་པོ་ངའི་སློབ་སྦྱོང་པོ་དང་པོ་ངའི་བླ་མ་གཡོ་རུ་དགོན་པ་སློབ་སྦྱོང་བཅོས་སོ་ནོག་ཡ་ལེ། ཏེ་ནེ་ངའི་དགེ་རྒན་དང་པོ་སྒྲུབ་དཔོན་བསོད་ནམས་འབྱོར་འཕེལ་རིན་པོ་ཆེ་ནེ་ཡ་ལེ། ཏེ་ནེ་རིན་པོ་ཆེ་ཀ་ནེ་ངའི་གར་ཐིག་དབྱངས་གསུམ་ཏེ་ཚང་མ་སྦྱངས་པིན། ཏེ་ནེ་རྩེ་གྲ་མི་རིགས་སྦྱངས་པིན་ལེ། ཏེ་སྟིང་ནེ་དཀྱིལ་འཁོར་ཨེ་ནེ་ཐབ་ཐིག་གི་ཞི་བ་རྒྱས་པ་དབང་དྲག་པོ་ཚང་མ་སྦྱངས་པིན་ལེ། ཏེ་སྟིང་ནེ་ཏེ་ནེ་ངའི་ས་བདག་ལྟོ་འཕྱེ་ཐིག་ཞུ་ཁན་ཅིག་ཡོང་ཅེས་ས་བདག་ལྟོ་འཕྱེ་རིན་པོ་ཆེ་ཀ་ནེ་སྦྱངས་པིན། ཏེ་སྟིང་ནེ་ངའི་ཨེ་ནེ་གླིང་བཞི་བཞིན་ཡོང་ང་ནོག་རི་མོ་མང་པོ་ཡོང་ཅེ་ན། ཏེ་ཚང་མ་རིན་པོ་ཆེ་ལེ་ཀ་ནེ་ངས་སྦྱངས་པིན། ཏེ་སྟིང་ནེ་ང་མཚན་ཉིད་སློབ་གྲྭ་ཆ་སྐབས་ཤིག་ཐོབ་ལེ། ཏེ་ནེ་ངའི་དགེ་རྒན་པོ་ཀ་ནེ་སྙེ་མོ་པ་པདྨ་ཤྲཱི་རྒན་ཚེ་རིང་དབང་འདུས་འོལ་ཐང་པའི་བཞུགས་སེ་ནོག། ཏེ་ནེ་ཁོང་ངི་ནོག་ཁོང་ངི་ཀ་ནེ་ངས་ལོ་མང་པོའི་སློབ་སྦྱོང་བཅོས་པིན་ལེ། ཏེ་ནེ་ཁོང་ཅི་ཐུགས་ལ་མཁྱེན་ཁན་ཅི་ཁོང་རང་ཐུགས་ལ་ཡོད་ཁན་ཚང་མ་ང་དཔུང་པ་གང་བྱོའི་ཚུལ་དུ་ལྷབ་པ་ཙ་ཡ་ལེ། ཏེ་སྟིང་ནེ་ཏེ་ནེ་ལོ་མང་པོའི་སློབ་སྦྱོང་བཅོས་སྟིང་ནེ་ངས་ཤང་ང་ཁམ་པོ་རྟོགས་གྲོལ་བཞུགས་སེ་ཡོད་པིན། ཁམ་པོ་རྟོགས་གྲོལ་ལི་ཀ་སོང་སེ་མཆོད་རྟེན་ཚང་མ་སྦྱངས་པིན་ཡ་ལེ། ཏེ་ནེ་མཆོད་རྟེན་པའི་ནང་སྣ་མང་པོ་ཡོད་དེ་ནོག། ཏེ་ནེ་ངས་རི་བཞིན་ཆུ་དྲག་ལུགས་པོ་སྦྱངས་པིན་ཡ་ལེ། ཏེ་སྟིང་ནེ་ངས་རྒན་ཡེ་ཤེས་འཇམ་དབྱངས་ཞུ་ན་བླ་མ་གཡོ་རུའི་ཨེ་ནེ་དགེ་རྒན་མ་ན་མ་མཁས་པ་ཆེན་མོ་གི་ནོག་སློབ་དཔོན་ཟུར་པིག་ལེ། ཏེ་ནེ་རྒན་ལེ་ཀ་ནེ་མ་ནེ་ངས་དཀྱིལ་འཁོར་ཚང་མ་སྦྱངས་པིན་ཡ་ལེ། དཀྱིལ་འཁོར་ལའང་སྣ་མང་པོ་ཞིག་ཡོད་ཀྱག་ད་ལེ། དཀྱིལ་འཁོར་གཉིས་མཉམ་དགུ་མཉམ་ཟེར་ཁན་མཉམ་གསུམ་གསུམ་མཉམ་ཁན་ཏེ་ཚང་མ་ངས་ཚང་མ་སྦྱངས་པིན་ལེ། ཏེ་སྟིང་ནེ་ཡང་ང་མི་ཚེ་ནང་ང་མ་བསོད་བདེ་ཅན་ཅིག་སོང་ཞུ་ག་ཟུག་ཞུ་ན་ཏེ་ནེ་རིན་པོ་ཆེ་རྩེ་དྲུག་རིན་པོ་ཆེ་སྐུ་ཐོག་གོང་མ་ རིན་པོ་ཆེ་ལེ་ཀ་ན་ངས་དཀྱིལ་འཁོར་ཉི་མ་དགུ་ཤར་བོ་སྦྱངས་པིན་ཡ་ལེ། དེ་ནས་དཀྱིལ་འཁོར་ཉི་མ་དགུ་ཤར་བོ་ང་ཞའི་རྒན་ལེ་ཚེ་རིང་དབང་འདུས་ནང་རིན་པོ་ཆེ་ལེ་གཉིས་ཀ་མ་ཡི་ཐུགས་ཉེ་མོ་འདུག། དེ་ནས་རྒན་ལེ་ཞག་ཅིག་ང་ཁྲིད་དེ་ཁྱེར་ར་མཛད། དེ་ནས་ཁྱེད་རང་དཀྱིལ་འཁོར་ལུས་དཀྱིལ་འཁོར་རིག་སྦྱངས་ན་རིན་པོ་ཆེ་ལེ་ཀ་ན་སྦྱོང་མོལ་ལ་ནོག། དེ་ནས་ང་རིན་པོ་ཆེ་ཀ་མཇལ་ལེ་རིན་པོ་ཆེ་ལེ་ཀ་ན་མ་ན་པ་ཐུགས་བསམ་བཟང་པོ་ན་མཉམ་པོ་མ་ང་མ་ན་བསོད་ནམས་ཅན་ཚོར་ར་ནོག། རིན་པོ་ཆེ་ཀ་ན་ངས་ཨེ་ནས་དཀྱིལ་འཁོར་ངོ་མ་ཉི་མ་དགུ་ཤར་བོ་སྦྱངས་པིན་ན་ལེ། དེ་སློབ་སྦྱོང་པོ་ཁྱེར་ན་ངས་འོ་ཟུག་བཤད་ཅོས་པིན་ལེ། སྐྱོ་ཅིག་མ་བུམ་པ་རིག་རང་ལ་ཅིག། ཏན་ཏན་ལ་དེ་ནི་ང་ཏང་འོང་ལ་ཅིག་བདེན་པའི་ང་ཏང་རི་མོ་སྦྱང་ཅེས་སི་རང་ན་འདོད་པ་ཡོད་ཅིག་ཡོད་ན་ཡང་པོ་དེ་ནི་ཁོ་འབྲེལ་པ་ཅིག་ན་ཡང་པོ་ང་ཏང་འབྲེལ་ལེ་འབྲེལ་ལེ་སྐྱོད་དེ་ནི་འོང་ལ་ཅིག། ད་ཨིན་ན་ཀ་ལེ་དེ་ནི་ང་ཀ་ཟུག་ཅིག་མོལ་ལེ་ནོག་ལ་ཅིག། དེ་དག་ས་དེ་ནི་ང་ཏང་མཛད་པ་12་སི་དེ་ནི་ང་ཏང་ཐང་ཀ་འོང་ང་ཏང་བཞེངས་སྐྱོད་དེ་ནོག་ལ་ཅིག། ད་དང་དེ་ནི་ཚང་མ་བཞེངས་ཚར་རེ་ང་རང་ཡོད་དེ་ན་ཡ་མན་པ་ད་རུང་ང་ཏང་ཚང་མ་གང་མེད་མ་འགྲུབ་པ་ཡོད་ཀ། ཨོ་མཛད་པ་12་པོ་དག་ས་ཕལ་ཆེར་འགྲུབ་སོང་དེ་ལེ། ཕལ་ཆེར་ད་རུང་མ་འགྲུབ་པ་ལེ་དག་ས་ང་སྐྱོན་ཡོད་དོང་ལེ། སྐྱོ་ཅིག་སྐྱོ་ཅིག། ད་ཨིན་ན་དེ་ནི་དག་ས་ང་ཏང་མཆོད་རྟེན་ཞུ་ལ་འོང་ལ་ཅིག། ང་ཏང་མཆོད་རྟེན་ནི་ན་དེ་ནི་ལྟེ་ཆག་བརྒྱད་ཞུ་སེ་ནོག་འོང་ལ་ཅིག། མ་མཆོད་རྟེན་མ་མང་པོ་ཡོད་ཀྱག། དེ་ན་དེ་ནི་ང་ཏང་ཐིག་ཀུན་ནི་ན་དེ་ནི་སོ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 ་རེ་ང་ཏང་ཡོད་དེ་ནོག་འོང་ལ་ཅིག། ད་ཨི་ཐིག་ཀུན་དེ་ནི་ང་ཏང་ཆ་ཙམ་མིག་ཆ་གོ་ཤེས་པོ་ཐིག་པོའི་ན་སྣ་ཡོང་གོ་ཤེས་པོ་ཙམ་གྱི་ཁག་ཅན་འདུག། ཉེ་རང་ཀ་ཟུག་ཅིག་མོལ་ལེ་ནི་ན། ཨོ་ཀ་ས་ད་མཆོད་རྟེན་པོ་ཁྱེར་ན་བདེ་གཤེགས་བརྒྱད་པོ་གཙོ་བོ་ནོག་ཡ་ལེ། ཡ་ལེ། དེ་མིན་པ་ད་ང་ཏང་མཆོད་རྟེན་ཡང་དུས་འཁོར་མཆོད་རྟེན་དང་ནི་ཡང་སྣ་ཚོགས་མང་པོ་ཡོད་དེ་ནོག། ད་མཆོད་རྟེན་པོ་དང་པོ་ཉེ་རང་ན་ཚད་པོ་ཁྱེར་ན་ཉེ་རང་ང་ཏང་ཨ་ལེ་མཆོད་རྟེན་པོ་ལ་ཆ་ཕྲན་ཆ་ཆེན་དང་ཆ་ཆུང་གཉིས་ལ་ཟེར་གོ་ནོག་ཡ་ལེ། ཨེ་ནི་ཆ་ཆེན་པོ་ཕྱོགས་བཞི་མཚམས་བརྒྱད་ཆར་རྗེས་ཞབས། ཨེ་ནི་ལོགས་གསུམ་གཏུབ་ཅིང་རྒྱ་གྲམ་སྟེང་། རིམ་བཞིན་ཐིག་བཏབ་16་འབྱུང་ཞུ་ནོག་ཡ་ལེ། སྐྱོད་པ་སང་ན་དེ་ནས་དེ་16་པོ་ལ་ཨེ་ནི་ཆ་བཞི་ཡ་ཟེར་གོས་པ་ཐིག་ཆེན་64་གྱུར་ནོག་ལེ། ད་ཐིག་ཆེན་64་ཨེ་ནི་མཐོན་པོ་ལ་ཐིག་ཆེན་64་ཚང་མ་ཆ་ཚང་ཆ་ནོག་ལེ། དེ་ནས་མཆོད་རྟེན་པོ་ཁྱེར་ན་ད་རིག་འཛིན་ཆོས་གྲགས་ཀྱི་ལུགས་དང་ཀུན་མཁྱེན་པདྨ་དཀར་པོའི་ལུགས་དང་སྤྲུལ་སྐུ་ཕྲེང་བརྒྱད་ལུགས་དང་དེ་ཚོ་བ་མ་ན་ཡང་ལུགས་མང་པོ་ཡོད་དེ་ནོག་ལེ། ཀ་ས། སྐྱོ་ཅིག། ད་དག་ས་ང་ཏང་འོང་ལ་ཅིག་སྔན་མ་དེ་ནི་ང་ཏང་དཔོན་ཅིག་ཞུ་ན་ཡང་པོ་དེ་ནི་ང་ཏང་རང་དེ་ན་སྤྱི་ཚོགས་སི་ན་ང་ཏང་མཛད་ཅེས་སི་ཨ་ཟུག་ཅིག་མིན་ན་མ་ན་མེད་དེ་ནོག་ལོ། ཨིན་ནའང་དེ་ནི་མདང་དེ་རིང་དེ་ནི་ང་ཏང་དག་ས་གོ་མེན་ནི་དེ་ནི་ང་ཏང་སྐུལ་དག་ས་ང་ཏང་CABS་སོགས་ངོ་ནི་ན་དེ་ནི་ཌིག་རི་བསྣམས་སེ་མཛད་དེ་ནོག་ལོ་ཅིག། དེ་ཡོང་ནི་ན་དེ་ནི་ང་ཏང་སྐབས་མ་མང་པོ་ཞིག་ཐོབ་སེ་ནོག། དགེ་རྒན་ནི་སྐབས་ཤིག་ཡ་མན་པ་དེ་ནི་ང་ཏང་འཇིག་རྟེན་གང་མེད་ན་དེ་ནི་ང་ཏང་དཔོན་ནི་ཆ་ལུགས་པོ་དེ་ནི་ང་ཏང་ཁྱབ་ཆེས་མ་ཆེན་མེད་མཛད་དེ་ནོག་དེ། ད་དེ་འོང་ནི་ན་དེ་ནི་དེ་རུའང་དེ་ནི་ཕྲུ་གུ་ནི་ན་ཡོང་དེ་ནི་ང་ཏང་མཛད་དགོས་ཤེས་ཙོགས་ཡང་ང་ཏང་སློབ་གྲྭའི་ནང་དེ་ནི་ཡོན་ཏན་ནས་ནི་དེ་ཙོགས་ལ་ཡོང་ནན་དགོས་ཤེས་པོ་ཙམ་གྱི་ཁག་ཅན་ཟིག་ཏུ་ངེ་རང་། ཨོ་དེ་ང་ཏང་ལ་དྭགས་སི་ཤེས་རིག་ཅིག་ཕྱུག་པོ་ནོག་ཧ་ལེ། ཏན་ཏན་ཅིག། བཟོ་རིག་པ་གསོ་བ་རིག་པ་སྒྲ་རིག་པ་ཚད་མ་རིག་པ་རིག་གནས་ཆེ་བ་ལྔ་དང་ཆུང་བ་ལྔ་དེ་ནོག་ཧ་ལེ། ཏན་ཏན་ཅིག། སྐྱོད་པ་སང་ན་རིག་གནས་ཆེ་བ་ལྔ་དང་ཆུང་བ་ལྔ་དག་ས་ཚུགས་པ་མ་ཉམས་པ་རྒྱལ་ལ་ཡོད་དེ་ནོག། བརྟན་པོ་ཡོད་དེ་ནོག། ཨིན་ནའང་དེ་ནི་མདང་དེ་ནི་ཕྲུ་གུ་ནི་སློབ་སྦྱོང་མཛད་དགོས་ཤེས་ཁག་ཅན་ཨིན་ནོག། སློབ་སྦྱོང་པོ་ཉེ་རང་སློབ་སྦྱོང་བཅོ་དུས་ལ་ཙ་པིག་ཞིག་ཁོ་ཨ་ནི་དཀའ་ལས་སྦྱོང་ང་ནོག། ཏན་ཏན་ཅིག། ཨ་ནི་མཁས་པ་སློབ་པའི་དུས་ན་སྡུག། བདེ་བར་འདོད་ལ་ཁ་མི་སྲིད། བདེ་བ་ཆུང་ལ་ཆགས་པ་དེ། ཆེན་པོའི་བདེ་བ་ཐོབ་མི་སྲིད་ཞུ་བ་ནོག། ཏན་ཏན། སྐྱོད་པ་སང་ན་སློབ་སྦྱོང་ཅི་ཞིག་བཅོ་ནའང་བཅོ་དུས་ལ་དཀའ་ངལ་ཡོད་དེ་ནོག་ཧ་ལེ། སྐྱོད། དེ་ནི་ང་ཏང་དཔོན་ཅིག་ཨིན་ནའང་འདྲ་ཡ་ང་ཏང་བཟོ་སྐུ་བཞེངས་ནའང་འདྲ་ཨ་ནི་ལྷ་བྲིས་ཤིག་བཞེངས་ནའང་འདྲ་ཨ་ནི་ལ་དྭགས་སི་ཤེས་རིག་ཁག་ཅིག་ཨིན་ནོག། དེ་བ་གི་རེ་ན་ང་ཏང་ཚང་མ་ཉམས་མ་ཞུ་བ་བོར་དགོས་ཤེས་ཁག་ཅན་ཨིན་ནོག། དག་ས་སློབ་སྦྱོང་ག་རུང་ས་བཅོ་ནའང་ཡོད་དེ་ནོག། དེ་ནི་ང་རང་སང་དགེ་ཕྲུག་ཁ་ཅིག་ག་ལྷས་པིན། ཨེ་ནི་དག་ས་དགེ་ཕྲུག་རེའང་ཡོད་དང་ཡོད་ལེ། སྐྱོད། དེ་ནི་ད་རུང་རྟིང་མ་ཡོང་ན་ངའི་དགེ་ཕྲུག་རེ་ལྷབ་ཆ་སང་ཨིན། ང་རང་རྒན་ལེ་ཨེ་ནི་ཞལ་ཏང་ཡོད། ཞལ་ཏང་ཡོད། ཞལ་ཆེམས་སང་ཡོད། ཏན་ཏན། དེ་ནི་ཉན་ཐུབ་ཅིག་ཁྱེད་རང་ཉན་མཁན་པོ་སེར་སྣ་མ་བཅོ་ཕྲུ་གུ་སློབ་མོལ་ལེ་མོལ་འདུག་ཡ་ལེ། ཏན་ཏན། དེ་ནི་རྒན་ལེ་ཁོང་རང་ཐུགས་བསམ་བཟང་པོ་ཡོད་པིན། ང་རང་བསོད་བདེ་ཅན་ཚོར་ར་ནོག། ང་དེ་ཟུག་རྒན་ཅིག་རྒྱལ་ལེགས་ནང་མཇལ་ཆ་ཞིག་སྐབས་ཐོབ་ཚེ་སྔོན་མའི་ལས་ཤིག་ཨིན་ནོག་བསམ་སེ། དེ་ནི་རྒན་ལེ་སང་མ་ན་ཐུགས་བསམ་བཟང་པོ་ནས་ཡང་པོ་ལྷབ་ཅན། ང་རང་སང་ཕྲུ་གུ་རེ་དག་ས་ཚུགས་པ་ལྷབ་པང་ལྷབ་པིན། ཡོང་ན་ད་རུང་ང་རང་ཉན་མཁན་པོ་ཤིང་ཤག་སེ་ལྷབ་ཅན་ལེ། ཏན་ཏན་ཅིག་མ་བུམ་པ་རིག་རང་ལོ་ཅིག་ཨེ་ཙོགས་སེ་དེ་ནི་ང་ཏང་སྙིང་རུས་ན་སྙིང་སྟོབས་སུ་ཡོང་དགོས་ཤེས་པོ་བདེན་པའི་ང་ཏང་ཚང་མའི་ནང་མ་ཁག་ཅན་ཅིག་ནོག་ལེ། ད་བཀྲ་ཤིས་ལེ་དེ་ནི་བདེན་པ་དེ་ནི་ང་ཏང་ཉེ་ཐུབ་དེ་ནི་ཉེ་རང་དེ་ནི་སི་ཊེཊ་ཨེ་ཝར་ཌི་ཕི་ཡང་དེ་ནི་ང་ཏང་ཙ་ཅིག་ང་ཏང་ཁྱབ་བསྒྲགས་སོང་སྟེ་ནོག་ལེ་ཅིག། ད་ཨི་འོན་དེ་ནི་ང་ཏང་ཆར་ནི་མཉམ་པོ་དེ་ནི་རང་སེམས་སི་ན་ཙམ་ཅིག་ཅིག་སྐྱིད་པོ་ཅིག་ང་ཏང་འོང་ས་རང་ལེ། ཨི་ཐོག་གི་ན་ཙ་ཅིག་མོལ་ན། ཀ་ས་ད་དེ་བོ་ཁྱེར་ན་ད་ལོ་ང་སི་ཊེཊ་ཨེ་ཝར་ཌི་ཅིག་ཨེ་ནོན་སོང་ཡ་ལེ། དེ་ནི་ད་སི་ཊེཊ་ཨེ་ཝར་ཌི་པོ་དེ་ནི་ད་ཁོང་སུ་དེ་ན་སལ་ཆས་ལ་སུའི་ཡང་སུ་ཐུགས་སེ་ཡོད་ནང་སུ་སལ་ཨིན་ནང་གོར་མེན་ནི་དེ་ཚང་མ་ཐུགས་རྗེ་ཆེ་ཞུ་ཨིན། ད་ཁོང་ང་ཏང་རང་བཞིན་ནི་ཨེ་ཝར་ཌི་ཅིག་ཐོབ་པ་སང་ན་མི་ཡ་ཙ་པིག་སེམས་པ་ཁོ་ཙ་པིག་ཐད་པོ་ཡོང་ཆ་ནོག། རང་བཞིན་ནི་སྤེ་ར་ནོག། ད་ཁོ་ང་ཏང་འཇིག་རྟེན་ཆོས་བརྒྱད་དེ་ནོག་ཧ་ལེ། ད་ཨེ་ཝར་ཌི་པོ་བཏང་པ་སང་ན་ད་ང་ཏང་མི་སྤོབས་པ་ཡོང་ཆ་ཟིན་ཆ་ནོག་ཡ་ལེ། གཞན་ད་ཁོ་ཨེ་ཝར་ཌི་ཐོབ་སེ་ཁོ་སོང་སྟངས་ཀྱི་ད་ཅི་ཡོད་པ། ཨེ་ནི་ཡོང་ཆ་ཆ་ནི་ཡང་ཕྲུ་གུ་རིག་ག་ཙོགས་མི་ལྟོས་སོགས་སི་ཡང་རྒྱལ་ལ་ཙོགས་འགྱུར་ཆ་ནོག། དེ་ནི་ཅོ་ཆ་སི་ཡང་ལ་ཞིག་ཅིག་གོར་མེན་ནི་ངོས་འཛིན་གྱི་འདུག། གཞུང་ངི་ངོས་འཛིན་གྱི་འདུག་བསམ་པ་ཅིག་ནང་ཨེ་ནི་ཕྲུ་གུ་ཚང་མའི་ནང་ཙ་པིག་ཞིག་རུས་ཡོང་ཆ་ནོག། སྤོབས་པ་ཡོང་ཆ་ནོག་ཡ་ལེ། ཡང་ད་ཁོ་ང་ཅའི་ལས་པོ་ཁོ་རང་ཨེ་ཝར་ཌི་ཙོགས་ཤིག་ཨིན་ནོག། ཉེ་རང་ཁོ་ཚང་མ་ཙམ་ཞིག་ཅོས་ཡོད་ནང་ཁོ་མཁྱེན་མཁྱེན་པ་ནོག། ལས་བཟང་ངན་ཅི་ཡོད་ནང་ཨེ་ནི་ང་ཅ་ལག་པ་ཁོ་ལག་པ་ན་བྲིས་སེ་ཅོས་སེ་སྟན་ནེ་བཏང་པ་སང་ན་ཐང་ཀའི་གི་རིན་ནང་འདྲ་ལྷ་བྲིས་ཤིག་རིན་ནང་འདྲ་ཁོ་ཚང་མ་མཁྱེན་མཁྱེན་པ་ནོག། རྒྱལ་ཐུ་བཟང་ངན་པོ་ཁོ་མི་མང་སི་ཕེ་ཆ་ཟིན་ནོག། ཏན་ཏན་བདེན་པའི་དེ་ནི་ང་ཏང་ཞུ་ཅེས་ཡོང་མེད་རང་ཤེས་རང་ན་བྲིས་སོ་མི་ཡ་ཟེར་ཏེ་འོང་ལ་བདེན་པའི་དེ་ག་མིས་ང་ཏང་བྲིས་ཅེས་ཟིན་ནོག་འོང་ལ་ཅོ། ད་དེ་ན་འོང་ལ་ཅོ་བཀྲ་ཤིས་ལེ་དེ་དག་ས་དེ་ནི་ཉེ་རང་ཨེ་ཝར་ཌི་ཐོབ་པ་ན་ཡང་པོ་དེ་ནི་རང་སྤུངས་པའི་ཀ་ཙ་ཅིག་སྐྱིད་ཅིག་ང་ཏང་ཕོག་དེ་མ་ནོག་ཀའོ་དེ་ང་ཨེ་ཝར་ཌི་ཅིག་ཐོབ། ཅིག་ད་ང་ཏང་ཐད་པའི་གང་ནོག། གཉིས་པ་ཁྱེར་ན་དེ་ནི་ཡོང་ཆ་ཅན་ནི་དེ་ནི་སློབ་ཕྲུག་ཀུན་ལ་དེ་ནི་མ་དེ་ནི་ང་ཏང་བརྩོན་འགྲུས་ནི་མཉམ་པོ་ལྷབ་དགོས་ཤེས་བསམ་མཁན་ནི་ཅིག་ང་ཏང་ཚོར་དགོས་སོང་ལ་ཅིག། ཨོ་ད་ཡིན་ན་ཨ་ཀོ་ཅིག་བསམ་མ་རག། ཀ་ས་ད་དེ་བོ་ཁྱེར་ན་རང་བཞིན་ནི་སྤེ་ར་ནོག་ཡ་ལེ། ཁོ་ང་ཏང་ཨེ་ཝར་ཅིག་ཐོབ་པ་སང་ན་ད་ཁོ་གོར་མེན་ནི་ངོས་འཛིན་ཅིག་བཅོས་སེ་ཨི་མི་ལ་འོས་པེག་འདུག་བསམ་སེ་ཁོ་བཟང་ངན་ཕེ་མཁན་ཅིག་ཡོད་དེ་ཡིན་འགྲོ་པ་ལེ། བཟང་ངན་ཅིག་ཕེ་སེ་ས་ལེ་འགྲོ། ད་ཙ་པིག་ཞིག་སྔན་ལ་ང་འདི་ཙམ་ཞིག་ཅང་ཁོ་ད་ཁ་ཙག་པོ་ང་འདྲེ་འོག་བསམ་མཁན་ཅིག་ཡོང་བ་པིན། ད་དག་ས་ཨེ་ཝར་ཅིག་ཐོབ་པ་སང་ན་ཙ་པིག་ཞིག་ད་ང་ཁོ་གོར་མེན་ནི་གཞུང་ངི་ངོས་འཛིན་ཅིག་བཅོས་སེ་ནོག། ངའི་ནང་ཅིག་ཡོད་ཀ་ནོག། ང་ཅིག་ཤེས་ཏེ་ཀ་ནོག་ཧ་བསམ་སེ་ང་རང་ཙ་པིག་ཞིག་ལྷོ་ཙ་པིག་ཚིམ་པོ་ཆེ་ནོག་ལེ། ཏན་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 ཏན། ད་ཨི་ཡོང་དེ་ནི་ང་ཏང་བདེན་པའི་ང་ཏང་སློབ་ཕྲུག་ཚང་མས་ཡོང་ལ་ཅིག་ད་བདེན་པའི་དེ་ནི་ཉེ་རང་དེ་ནི་ཞལ་ཏང་བ་ནི་ཀ་ཐུགས་སྣང་བོར་ཡོང་ལ་ཅིག་ཨི་ཙོགས་ང་ཏང་ལག་ལེན་ན་མཛད་དགོས་ཤེས་པོ་མ་ཁག་ཅན་ཅིག་ནོག། ཅི་ཡ་ཟེར་ན་ལ་དྭགས་སི་ང་ཏང་ས་ཆ་བོ་ཁེ་རེ་ན་ཁེ་རེ་མ་ཤེས་རིག་ཕྱུག་པའི་ང་ཏང་མ་ཡུལ་ལྗོངས་ཤིག་ཡིན་མཁན་པའི་བྱས་ཏེ་ཡོང་དེ་ནི་མ་ཕངས་པ་ནོག་འོང་ལ་ཅིག། དེ་ནི་ང་ཏང་ཁྲལ་ཅིག་ག་མ་ནེ་ན་ལ། འོང་ལ་ཅིག། དེ་འོང་ལ་དེ་ནི་ང་ཏང་རྒྱ་ལ་དང་རྒྱ་ལ་དེ་ནི་ང་ཏང་བརྩོན་འགྲུས་སྦྱོང་དགོས་ཤེས་པོ་ཙམ་ཅིག་ཁག་ཅན་འདུག། ད་ང་རང་ཉེ་རང་དག་ས་དགེ་ཕྲུག་ཀུན་ནི་ན་ཀ་ང་ཏང་བརྩོན་འགྲུས་རིག་ཡོད། ད་དང་དེ་ནི་དུས་ལ་ཉེ་རང་ཕྲུ་གུ་ཚང་མ་སློབ་སྦྱོང་ད་ཆེ་ནི་ནོག། དག་ས་ལ་ལྷ་མོ་ནོག་ཡ་ལེ། ད་ཚན་རིག་ཞིག་ཏུ་ཟིན་ནོག། སྔན་མ་ཡིན་ན་བྲི་ཆ་སིལ་ཆ་སི་ན་རི་མོ་བྲི་ཆ་སི་ན་དཀགས་པོ་ཡིན་ཀ་ནོག། ལེད་མེད་ཀ་ནོག། ཤུ་གུ་མེད་ཀ་ནོག། དག་ས་གོར་མེན་བཀའ་དྲིན་ཅན་ཐུགས་རྗེ་བཀའ་དྲིན་ལ་དགེ་རྒན་ནང་ཡོད་དེ་ནོག་ལེ། གཞུང་གི་ལྷབ་སང་ཡོད་དེ་ནོག། དེ་མིན་པ་དགེ་རྒན་ནང་ཡོད་དེ་ནོག། ལྷབ་དགོས་ཤེས་ཁག་ཅན་ནི་ནོག། དེ་ནས་ཕྲུ་གུ་ཚང་མས་མ་ན་རུ་སྦྱོང་དགོས་ཤེས་ཁག་ཅན་ནི་ནོག། ང་ཏང་ཤེས་རིག་ཅིག་གི་ཁག་ཅིག་ཡིན་པ་སང་ན་ཨེ་ནས་ཁོ་ཚང་མའི་ཁག་གི་ནོག་ལེ། ཀ་ཅིག་ཅིག། ད་ང་ཏང་སྤོན་ཅིག་ཞུ་ནི་མཉམ་པོ་ལ་ཅིག་དེ་ནས་རི་མོ་ནི་མཉམ་པོ་དེ་ནས་རིག་གནས་སྤང་ཡང་པོ་ཡོང་དགོས་ཤེས་པོ་ཙམ་ཅིག་ཁག་ཅན་འདུག། ཡིན་ན་དེ་ནས་ཉེ་རང་ཙ་ཅིག་ང་ཏང་ཕར་བུག་ཆར་བ་གཞུང་ང་དེ་ནས་ང་ཏང་ཧག་སྐྱིལ་ཡོང་འདུག། དེ་ཐོག་པའི་ན་ཀོག་ཅིག་མོ་ནི། ཨོ་ད་སྤོན་པོ་ཁྱེར་ན་རི་མོ་གཅིག་པོ་ཤེས་སང་སྤོན་རིག་རྒྱ་ལ་ཚན་ལྡན་གྱི་རྒྱུ་ར་མ་ནོག་ཡ་ལེ། ཨེ་ནས་རི་མོ་ནི་མཉམ་པོ་དཔེ་ཆ་ཤེས་དགོས་ས་ནོག་ལེ། ཐིག་ས་ཤེས་དགོས་ས་ནོག་ལེ། ཆ་ཕྲན་ཤེས་དགོས་ས་ནོག་ལེ། དེ་ནས་སངས་རྒྱས་བཅོམ་ལྡན་འདས་ཀྱི་མདོ་ཚང་མའི་ནང་མདོ་རྒྱུད་བསྟན་བཅོས་ཚང་མའི་ནང་ལུང་འདྲེན་མཛད་མཁན་ཐིག་དཔེ་མང་པོ་ཡོད་དེ་ནོག་ལེ། དེ་ནས་མ་ན་ཕུ་ཐུང་ཙོགས་ཤིག་འགྲུལ་དགོས་ས་ནོག་ལེ། དཔེ་ཆ་ནང་རི་མོ་གཉིས་ཀ། ཨེ་ནས་རི་མོ་གཅིག་པོ་ཤེས་སེ་སྤོན་ཅིག་ཚད་ལྡན་གྱི་རྒྱུ་རེ་ན་ཟེར་ན་དེ་བོ་ཞུ་ཤེས་ཤེས་མེད་ནོག་ལེ། དཔེ་ཆ་མང་པོ་ཡོད་ཀ་ནོག། ཆ་ཕྲན་མང་པོ་ཡོད་ཀ་ནོག། ཨེ་ནས་དེ་ཚང་མ་མདོ་རྒྱུད་བསྟན་བཅོས་མ་ན་མང་པོའི་ནང་ལུང་འདྲེན་མཁན་དེ་ཚང་མ་ང་ཏང་རང་རང་ཚད་ཨེ་ནས་ཕ་བའི་ཚད་དང་སྤ་མའི་ཚད་ཀ་དང་ཡབ་པའི་ཚད་དང་ཡུམ་མའི་ཚད་དང་དེ་ཚང་མ་ང་ཏང་ཐིག་སེ་ག་ལྟ་སེ་མེ་ནས་དཔེ་ཆ་ལྷོག་སེ་མེ་ནས་ཧ་གོ་ཆ་སྟིང་ན་ཁག་པོ་ནོག་ལེ། ཏན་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 དེ་ནི་བཀྲ་ཤིས་ལེ་དེ་ནི་བདེན་པའི་ཉེ་རང་མ་ལྡེ་མོ་མོ་ལ་ཟ་ཟིན་ལོ། གཞན་ད་དེ་ནི་ང་ཏང་སློབ་ཕྲུག་ཚང་མས་དེ་ནི་ཉེ་རང་ཞལ་ཏང་བ་ནི་ཀ་ཐུགས་སྣང་བོར་རིན་བསམ་སེ་ང་ཏང་རེ་བ་ཅན། དེ་ནི་ལ་དྭགས་སི་དེ་ནི་ང་ཏང་ཤེས་རིག་པོ་ཁྱེར་ན་མ་ཕྱུག་པོ་ཞིག་ནོག། ཤེས་རིག་པོ་དེ་ནི་ང་ཏང་ཚང་མའི་ལག་པའི་ནང་ནན་དགོས་ཤེས་ནང་ཆ་ཚང་སྤེ་ཅོ་དགོས་ཤེས་པོ་མ་ཁག་ཅན་ནོག། དེ་ནི་ཡིན་ན་ནན་པོ་དེ་ནི་ང་ཏང་དུས་ཚོད་མ་ཉུང་འདུག་གོང་ལ་ཞུ་དེ་ཕི་ཡ་ཉེ་རང་ཐུགས་རྗེ་ཆེ་ཡོང་། ཨོ་ཀ་སེ་ཇུ་ལེ། PM Surya Ghar Muft Bijli Yojana. Subsidy for residential households. Rupees 30,000 per kilowatt up to 2 kilowatt. Rupees 18,000 per kilowatt for additional capacity up to 3 kilowatt. Total subsidy for system larger than 3 kilowatt capped at rupees 78,000. Suitable rooftop solar plant capacity for households. Average monthly electricity consumption in units is 0 to 150. Suitable rooftop solar plant capacity is 1 to 2 kilowatt. Subsidy spot is rupees 30,000 to rupees 60,000. 150 to 300, that is 2 to 3 kilowatt, rupees 60,000 to rupees 78,000. And greater than 300, above 3 kilowatt, that is rupees 78,000. Online applications may be submitted on the national portal at http://pmsuryaghar.government.in. ས་བུ་ཐང་ངི་ཀ་ཡོད་མཁན་ནི་ GN National Public School ནང་ང་ཨིང་ལིཤ་དགེ་རྒན་ནི་གོ་གནས་སི་ཕི་ཡ་རེ་ལྟོས་པ་གུན་MA BEd མཛད་མཁན་དང་མཐོང་གོམས་ཅན་གུན་ལ་ནང་ང་སྐྱར་ཏེ་སལ་ཅེས་སིན་ཞུ་དུག། ཐུགས་འདོད་ཡོད་མཁན་རེ་ལྟོས་པ་གུན་ནི་སྙན་ཞུ་དང་མཉམ་པོ་རང་རང་ངི་ལག་ཁྱེར་རི་ཕོ་ཊོ་ཀོ་པི་ཨིན་ན་སློབ་གྲྭ་ཕྱི་ཟླ་ཨེ་པྲིལ་ལི་ཚེས་ 5 ཚུགས་པ་སལ་ལ་མཛད་དགོས་ཞུ་དུག། སྔ་འགྱུར་ཨོ་རྒྱན་མདོ་སྔགས་བཤད་སྒྲུབ་གླིང་ངི་གྲ་སྒྲིག་གི་ཀ་སྐྱབས་རྗེ་ཨོ་རྒྱན་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་ཨོ་རྒྱན་མདོ་སྔགས་བཤད་སྒྲུབ་གླིང་དགོན་པའི་ནང་ང་སྨྱུང་གནས་དཀར་པོ་ཆ་བརྒྱད་ཐེངས་ལྔ་པ་ཕྱི་ཟླ་ཨེ་པྲིལ་ལི་ཚེས་ 4 ཉི་མའི་ཆུ་ཚོད་ 3 ནེ་ཕར་ལ་དབུ་མཛད་དེ་བོད་ཟླ་ 3 པའི་ཚེས་ 15 ཚུགས་པ་ཚོགས་གཏན་འཁེལ་ཅེས་ཨིན་ནོག། དེ་ཕིའ་སྨྱུང་གནས་ལ་བཞུགས་འདོད་ཡོད་མཁན་དད་ལྡན་མི་མང་གུན་ཕྱི་ཟླ་ཨེ་པྲིལ་ལི་ཚེས་ 6 ཡང་ན་བོད་ཟླ་ 2 པའི་ 28 གཟའ་སྤེན་པའི་ཞག་ག་ཉི་མའི་ཆུ་ཚོད་ 3 ཚུགས་པ་གར་མེ་ཞལ་འཛོམས་སྐྱོད་ད་མཛད་ཞུ་དུག། ང་དང་ཚང་མ་ལ་ཐུགས་རྒྱུས་ཨིན་ནོག། ཆུ་ཅན་འདོན་ཐང་ཙམ་ཞིག་ཁག་ཅན་ཨིན། ཨིན་ནའང་འདོན་ཐང་སྐོལ་ཅེས་དང་འདོན་ཐང་བཏང་ཅེས་སི་ཅ་ལག་གུན་ནང་དེ་ཙམ་ཞིག་ཁག་ཅན་ཨིན་ནོག། ག་ཅ་ལག་གུན་ང་དང་ངི་ཁར་ཇི་སྐོལ་ཅེས་ལ་བཀོལ་ལད། དེ་བོ་ཁར་ཇི་སྐོལ་ཅེས་དང་བཏང་ཅེས་སི་ཕིའ་རྒྱལ་ལ་མེད་ན་ང་དང་ངི་ཁམས་བདེ་ཀ་ཁྱད་སོག་པོ་ལེབ་ཅེས་ཨིན་ནོག། དེ་ཕིའ་སྐྱོད་དང་འདོན་ཐང་སྐོལ་ཅེས་དང་བཏང་ཅེས་སི་ཕིའ་ག་ཅ་ལག་གུན་གནོད་སྐྱེལ་མེད་མཁན་ཅན་ཨིན་ནོག། རྒྱུས་མཛད་དེན་སྟེན་ལེས་སི་ཊིལ་ལི་ཅ་ལག་ཟངས་སི་ཅ་ལག་ཕུཌ་གྲེཌ་གི་ལཱས་ཀག་ཙེ་ཅ་ལག་གུན་བཀོལ་དགོས། སྐྱོད་དང་ང་དང་ངི་ཀ་ཅ་ལག་གུན་བཀོལ་དགོས་ཤེས་མ་ནོག་གཟིགས་སིན། ཁར་ཇི་སྐོལ་ཅེས་ལ་ཀ་ལི་ཡ་མ་བཏང་མཁན་ནི་ར་གན་དང་ཟངས་སི་ཟངས་བུ། ཨེ་ལུ་མི་ནི་ཡམ་སྐྱུར་མོ་དང་ཨེ་སི་ཌིག་ཅན་བཀོལ་ཅེས་དང་ཁར་ཇི་བཏང་ཅེས་ལ་པ་ལ་སི་ཊིག་ཀ་བོ་ཕུཌ་གྲེཌ་མན་ཁན་ཡང་ནིའུས་པེ་པར་ཙོགས་གུན་མ་བཀོལ། ཅའི་ཀོ་ཕི་དང་ཁར་ཇི་ཚད་དེ་ཕིའ་པ་ལ་སི་ཊིག་གི་ཀབ་བཀོལ་མ་གོས། ཁར་ཇི་ཕུཌ་གྲེཌ་ཡོད་ཁན་ཟངས་བུ་ལག་མོ་གུན་ནི་ནང་ང་སྐོལ་གོས་ཏེ་ནོག།